ອາຈານສອນ ແລະ ເປັນພໍ່ຄ້ານັກທຸລະກິດນຳເຂົ້າສິນຄ້າໄປຂາຍ ສປປ ລາວ. ວັນນີ້ຕາສະຫວ່າງເຫັນຄວາມຈິງຄັບທຸກຄົນ. ຫຼັງຈາກທີ່ໄດ້ໄປຕ່າງປະເທດ ແລະ ກໍໄດ້ມາປະເທດໄທນະຄັບ. ວັນນີ້ເລີຍອັດຄລິບວິດີໂອອອກມາສອນນ້ອງໆ ໂດຍສະເພາະແຮງງານລາວທີ່ມາທຳງານຢູ່ໄທ ໃຫ້ຮູ້ຈັກອົດທົນນະຄັບ, ຟັນຝ່າອຸປະສັກຕ່າງໆ ໃຫ້ຮູ້ຈັກຮຽນຮູ້ນະຄັບ ເພື່ອຊີວິດ ແລະ ອະນາຄົດຂອງຕົວເອງ. ເນື່ອງຈາກວ່າຄົນລາວຫຼາຍຄົນມາທຳງານຢູ່ປະເທດໄທແລ້ວ ບາງຄົນເນີ້ຍໄມ່ສູ້ງານ, ບາງຄົນໃຈແຄບນະຄັບ, ໜັກໄມ່ເອົາເບົາໄມ່ສູ້ ທຳໃຫ້ຊີວິດໄມ່ມີອະໄລດີ. ພໍສູ້ໄມ່ໄຫວກໍກັບໄປລາວ, ພໍສູ້ໄມ່ໄຫວກໍກັບໄປລາວ, ເພາະໄປງ່າຍມາງ່າຍ. ສຸດທ້າຍຊີວິດໄມ່ໄດ້ອະໄລເລີຍນະຄັບ. ແລະ ອີກຢ່າງໜຶ່ງເນາະ ທີ່ອາຈານທ່ານນີ້ຍົກຕົວຢ່າງ ກໍຄືທຸກວັນນີ້ຢູ່ໃນລາວແທ້ໆນະຄັບ, ສົມມຸດວ່າຈະສ້າງບ້ານຫຼູໆນະ, ໂຮງແຮມ, ຄົນລາວເລືອກທີ່ຈະຈ້າງຊ່າງຈາກປະເທດໄທຮະ, ລວມເຖິງແຮງງານດ້ວຍນະຄັບ, ແຮງງານດ້ວຍ ເລືອກຈ້າງຈາກປະເທດໄທ. ຖ້າບ້ານນັ້ນເປັນບ້ານທີ່ຫຼູລາຄາແພງ ທີ່ຕ້ອງການຄວາມປະນີດນະຄັບ. ເພາະສະນັ້ນວັນນີ້ອາຈານທ່ານນີ້ກໍເລີຍອອກມາທຳຄລິບ ແລ້ວກໍສອນນ້ອງໆແຮງງານລາວທຸກຄົນນະຄັບ. ລອງໄປຟັງດູຄັບຜົມ. ມັນເຮັດໃຫ້ເຮົາເຕີບໂຕໄດ້ບໍ່? ຖ້າວ່າມັນເຮັດໃຫ້ເຮົາເຕີບໂຕ ໃຫ້ເຮົາມີວິຊາອາຊີບນະ ພວກນ້ອງອົດເອົາກ່ອນເນາະ. ຢ່າຟ້າວໃຈສັ່ນຫຼາຍເນາະ, ຢ່າຟ້າວຄຽດຫຼາຍເດີນະ. ເຮົາຜິດບໍ່? ເຮົາແບບໃດບໍ່ເນາະ? ຄັນອົດໄດ້ໃຫ້ອົດເອົາກ່ອນເດີ. ມັນບໍ່ສັກຕາຍແງກໆດອກເນາະ, ແຕ່ວ່າມັນຈະດີຕໍ່ເຮົາ, ດີຕໍ່ອະນາຄົດເຮົາ. ດີແບບໃດ? ອາຈານຊິເວົ້າໃຫ້ຟັງເດີ. ຄືຈະເປັນແບບນີ້ເນາະ, ຢູ່ບ້ານເຮົານີ້ນະ ໃຜກໍເວົ້າວ່າຫາວຽກເຮັດງານທຳມັນຍາກ, ແຕ່ວ່າພວກນ້ອງຮູ້ບໍ່ວ່າ ລູກຄ້າຢູ່ບ້ານເຮົານີ້ນະ ເຂົາຈ້າງຄົນຕ່າງປະເທດມາເຮັດວຽກຢູ່ບ້ານເຮົາ. ຍົກຕົວຢ່າງຄືງ່າຍໆ ຄືເຂົາເຮັດກໍ່ສ້າງ ເຮັດເຮືອນອັນຫຼູໆນີ້ນະ, ກໍ່ສ້າງສິ່ງຫຼູໆ ສິ່ງທີ່ຕ້ອງການຝີມືສູງນະ, ເຂົາຈ້າງຊ່າງມາແຕ່ໄທພຸ້ນນະ, ຈ້າງຄົນໄທພຸ້ນເດ້ເນາະ. ເປັນຫຍັງຄືບໍ່ຈ້າງຄົນບ້ານເຮົາ? ເຫັນບໍ່? ຝີມືບໍ່ສູ້ເຂົາ. ເມື່ອພວກນ້ອງໄດ້ທັງເງິນ ໄດ້ທັງວິຊາອາຊີບ ຮຽນຮູ້ຈາກເຂົາຫັ້ນນະ, ບາງສິ່ງບາງຢ່າງທີ່ມັນເປັນອາລົມເຮົາຊື່ໆຫັ້ນນະ, ຖືກດ່າກໍຢ່າ ອົດເອົາເນາະ, ຂໍພຽງໄດ້ຮຽນຮູ້ນຳເຂົາ. ເພາະວ່າອາຈານເຊື່ອວ່າ ເຮົາເຮັດນຳເຂົານີ້ ເຂົາສອນເດ້ ເຂົາຮູ້ເດ້ເນາະ. ເຮົາຈະໄດ້ຮຽນຮູ້ໂມເດວຂອງເຂົາ, ຮຽນຮູ້ທັດສະນະຄະຕິຂອງເຂົາ, ວິທີຈັດການວຽກອີ່ຫຍັງຕ່າງໆນຳເຂົາເດີ, ເຮັດໃຫ້ເຮົາເຕີບໂຕ. ອະນາຄົດຕໍ່ໄປເຮົາບໍ່ໄດ້ເຮັດນຳເຂົາ ແລ້ວເຮົາມາເຮັດຢູ່ບ້ານເຮົາເດ້, ເຮົາກໍໄດ້ອັນນ່າ ວິທີແນວຄິດ ແລ້ວກໍໄດ້ວິທີການເຮັດວຽກໂຕນັ້ນມາເຮັດຢູ່ບ້ານເຮົາ, ເຮົາກໍໄດ້ປຽບ. ສິ່ງໜຶ່ງຢາກໃຫ້ພວກນ້ອງເຂົ້າໃຈຄືແບບນີ້, ອັນນີ້ຖ້າວ່າພວກນ້ອງເຮັດວຽກນຳຫົວໜ້າຄົນລາວເນາະ, ຄົນລາວສ່ວນໃຫຍ່ແລ້ວຫັ້ນຫວງວິຊາເດີ, ບໍ່ຄືເຮັດນຳເຂົາເນາະ. ຄັນໄປເຮັດຢູ່ບ້ານເຂົາເຈົ້ານີ້ ຄືເຮັດນຳຄົນໄທນີ້, ອັນນີ້ອາຈານບໍ່ໄດ້ອັນນ່າ ບໍ່ໄດ້ເວົ້າຜູ້ນັ້ນດີຜູ້ນີ້ຮ້າຍເດີ, ແຕ່ວ່າສ່ວນໃຫຍ່ແລ້ວເຂົາເຈົ້າສອນເນາະ, ເຂົາບໍ່ຄ່ອຍຫວງວິຊາຄືບ້ານເຮົາ. ສັງເກດໂລດ ເບິ່ງໃນຊ່ອງຢູທູບ ຊ່ອງອັນນັ້ນອັນນີ້ ຫຼາຍຄົນເຮັດວິທີສອນ ວິທີອີ່ຫຍັງຕ່າງໆນີ້ຂຶ້ນມາເນາະ, ໃຫ້ພວກນ້ອງຕັ້ງໃຈເອົາເດີເນາະ. ຢ່າຊິໃຈສັ່ນຫຼາຍ. ເວລາຖືກຮ້າຍຖືກດ່າລະໂທຫາແຕ່ແມ່, ແມ່ກໍບອກວ່າ ມຶງກັບມາຊະ, ຢ່າຊິໄປຟັງລາວເນາະ, ກັບມາຊິໄດ້ກິນອີ່ສັງເນາະ. ແນວອົດໄດ້ລະອົດເອົາກ່ອນເນາະ. ຮຽນຮູ້ນຳເຂົາຫຼາຍໆ ໃຫ້ມີວິຊາອາຊີບຕິດໂຕ, ກະເອົາຕົວລອດ ກັບມາຈຶ່ງເຮັດເນາະ. ຈັ່ງກັບມາເດີ. ຄັນຍັງເອົາຕົວບໍ່ລອດຢູ່ລະອົດເອົາກ່ອນ. ຢາກໃຫ້ອັນນ່າ ເຮັດຫຍັງດອກ ມັນດີຕໍ່ໂຕເຮົາຫັ້ນແຫຼະ. ຈາກທີ່ອາຈານທ່ານນີ້ໄດ້ມາເຫັນ ໄດ້ມາສຳຜັດດ້ວຍຕົວເອງ ກໍຮູ້ໄດ້ເລີຍວ່າຄົນໄທນັ້ນເປັນຄົນທີ່ຊອບຊ່ວຍເຫຼືອ ຊອບແບ່ງປັນນະຄັບ. ການທຳງານແມ້ອາດຈະຈິງຈັງມາກໃນຊ່ວງເວລາງານ ອາດຈະດູດຸໜ່ອຍ ແຕ່ທີ່ສຸດແລ້ວ ຄົນໄທຈະໄມ່ຫວງວິຊາ ມີອະໄລກໍຈະຖ່າຍທອດໃຫ້ ຈະບອກຈະສອນ ຢາກໃຫ້ເປັນ. ຄືຄົນໄທນັ້ນສ່ວນມາກຈະໃຊ້ສະໝອງ ໃຊ້ສະຕິປັນຍານະຄັບ ໃນການບໍລິຫານງານນະ ຈະໄມ່ໃຊ້ຄຳພູດ ແລະ ການໂວຍວາຍຫຣອກນະ. ຄືຖ້າເກີດເຮົາໄມ່ທຳຜິດ ຖ້າດຸນັ້ນໝາຍຄວາມວ່າເຮົາທຳຜິດນະຄັບ ເຮົາທຳໄມ່ຖືກ ດຸແລ້ວສອນນະຄັບ ຖ່າຍທອດວິຊາໃຫ້ ຄວາມຮູ້ຕ່າງໆໃຫ້ນະຄັບ. ທີນີ້ຖ້າຄົນໄມ່ສູ້ອະ ດຸນິດໜຶ່ງ ອີກຢ່າງຕົວເອງກໍຮຽນຮູ້ຊ້າດ້ວຍ ແລ້ວກໍກັບບ້ານແລ້ວ ກັບໄປລາວແລ້ວ ສຸດທ້າຍກັບໄປໄປມາໆໄມ່ໄດ້ອະໄລເລີຍ ໃນຊີວິດ. ຢ່າງທີ່ອາຈານທ່ານນີ້ບອກວ່າ ໄມ່ວ່າອະໄລກໍຕາມ ມັນດີຕໍ່ຕົວເຮົາ ສູ້ໄປກ່ອນ. ບ່າວແຈັບຈະພູດສະເໝີວ່າ ເອົາໃຈແລກໃຈກ່ອນ. ຄົນໄທເນີ້ຍເອົາໃຈແລກໃຈກ່ອນນະ ເຮົາສູ້ເຕັມທີ່ເລີຍ ໃຊ້ອະໄລມາທຳ ສອນອະໄລທຳ ຜິດຖືກ ດຽວສອນເອງ ດຽວຄົນໄທຈະບອກເອງວ່າອັນນີ້ຜິດ ອັນນັ້ນຖືກນະ. ການດຸນີ້ເພື່ອໃຫ້ເຮົານີ້ຕັ້ງໃຈໃສ່ໃຈ. ອັນນີ້ບ່າວແຈັບກໍບອກສະເໝີນະ ບອກເວລາທຳຄລິບກ່ຽວກັບສອນນ້ອງໆແຮງງານລາວເນາະ. ກໍອາຈານຄົນນີ້ເຂົາກໍຢູ່ທີ່ລາວເນາະ ເຂົາກໍເປັນນັກທຸລະກິດດ້ວຍ ນຳເຂົ້າສິນຄ້າ ໄມ່ວ່າຈະຈາກຈີນຈາກໄທ ກໍຜົມກໍດູຄລິບເຂົາຢູ່. ອັນໜຶ່ງທີ່ເຂົາພູດເລີຍວ່າ ຈະບອກໃຫ້ນະ ທຳງານກັບຫົວໜ້າຄົນລາວ ຈະຫວງວິຊາ. ອັນນີ້ຜົມບອກເລີຍນະ ກໍ 80% ນະ ຫວງວິຊາຈິງໆ ນະຄັບ. ອັນນີ້ກໍສຳຜັດກັນໄດ້. ນີ້ແຫຼະຄັບ ມັນຊັດເຈນມາກ ຄືງານໃນລະດັບຝີມືນະຄັບ ທີ່ມັນປະນີດ ທີ່ມັນຕ້ອງໃຊ້ຄວາມສາມາດ ທັກສະຄວາມສາມາດ ຕ້ອງຈ້າງຊ່າງຈາກປະເທດໄທ ໄມ່ກໍຈາກປະເທດຈີນ ຫວຽດນາມ ຈາກລາວກໍມີນ້ອຍ. ເພາະດ້ວຍເຮົານີ້ ໜຶ່ງ ອາດຈະການຮຽນຮູ້ເຮົາຊ້າ ສອງ ເຮົາອາດຈະໄມ່ສູ້ ຢ່າງທີ່ອາຈານທ່ານບອກວ່າ ເຮົາອາດຈະໄມ່ສູ້ນະ ໄມ່ພະຍາຍາມ ໄມ່ອົດທົນນະຄັບ. ແຕ່ວ່າກັບໄປລາວອະ ງານທີ່ມັນລາຍໄດ້ດີສຸດກໍຄືງານກໍ່ສ້າງ ສຳລັບຄົນທີ່ໄມ່ມີຄວາມຮູ້ເນາະ ໄມ່ໄດ້ຮຽນໜັງສື ຮຽນແຄ່ ມ.1 ມ.2 ມ.3 ເນີ້ຍ ງານກໍ່ສ້າງຄືງານທີ່ມີລາຍໄດ້ມາກທີ່ສຸດ. ຢ່າງນ້ອງຊາຍຜົມເນີ້ຍທຳຢູ່ກັບຫົວໜ້າຄົນລາວເນາະ ກໍເດືອນໜຶ່ງກໍປະມານ 7-8 ລ້ານກີບເນາະ ກໍຕົກຢູ່ໝື່ນກວ່າບາດ ດ້ວຍຄວາມທີ່ເຂົາຢູ່ມາ 4-5 ປີແລ້ວນະຄັບ. ອີກຄົນໜຶ່ງກໍຢູ່ປະມານ 2 ປີ ກໍປະມານ 6 ລ້ານກວ່າກີບນະຄັບ. ຄືຄວາມອົດທົນ ອັນເນີ້ຍນ້ອງຊາຍຜົມໃນຄວາມອົດທົນກ່ອນເລີຍ ໄດ້ຄວາມອົດທົນມາກ່ອນ ຄືທັກສະຕ່າງໆກໍຖືກສອນໂດຍຫົວໜ້ານະຄັບ. ຢ່າງທີ່ອາຈານເຂົາບອກວ່າ ຄົນໄທນັ້ນເຂົາໄມ່ຫວງວິຊາ ແຕ່ວ່າເວລາທຳງານຈະຈິງຈັງ ຈະຊີຣຽສ ເໝືອນດຸ ເໝືອນດຸຢ່າງເงี้ຍ ເພາະວ່າເຂົາຕ້ອງການໃຫ້ຄົນຕັ້ງໃຈ. ຢ່າງທີ່ອາຈານບອກວ່າ ເຮົາຕ້ອງດູວ່າຄົນໄທເຂົາທຳແບບໄໜ ແບບແຜນໄໜ ໂມເດລໄໜທີ່ເຂົາທຳນະ ອາລົມຄວາມຮູ້ສຶກ ການຖ່າຍທອດຕ່າງໆ ປະມານໄໜ. ເພາະຄົນໄທເກັ່ງແລ້ວ ຄົນໄທເຂົາມີຄວາມສາມາດແລ້ວ ສິ່ງເຫຼົ່ານີ້ເຮົາຕ້ອງຮຽນຮູ້ຈາກຄົນໄທນະ. ກໍຄືອາຈານເຂົາກໍພະຍາຍາມບອກໃຫ້ເຮົາຕ້ອງຮຽນຮູ້ຈາກຄົນໄທນະ ເພາະຄົນໄທນັ້ນມີຄວາມສາມາດ ມີຄວາມເກັ່ງໃນທຸກດ້ານ. ເພາະນັ້ນ ໃນເມື່ອເຮົາດ້ອຍກວ່າ ເຮົາຕ້ອງຍອມຮັບ ແລະ ຮຽນຮູ້ນະຄັບ. ການທີ່ຫົວໜ້າດຸເຮົາເນີ້ຍ ເຮົາຕ້ອງຟັງ ຕັ້ງໃຈ. ຕົງເນີ້ຍ ວັນໜຶ່ງເຂົາຈະໄມ່ດຸເຮົາ ເພາະອະໄລ? ເຮົາກໍຈະເປັນ ບ່າວແຈັບບອກຕົງນະ ບ່າວແຈັບກໍທຳງານມາສອງສາມທີ່ ແຕ່ວ່າຢູ່ນານໆເລີຍກໍຄືສອງທີ່ເນາະ. ທີ່ອື່ນເນີ້ຍ ອາດຈະຢູ່ນິດໆໜ້ອຍໆ ບອກຕົງ ຜົມກໍຢູ່ໄມ່ໄດ້ ນັບລວມແລ້ວປະມານສີ່ຫຼືຫ້າເນີ້ຍທຸກຄົນ. ແຕ່ທີ່ອື່ນນີ້ຢູ່ໄມ່ເຖິງປີນະ ມີທີ່ໜຶ່ງເຖິງປີ ອີກທີ່ອື່ນນີ້ກໍແຄ່ໄມ່ກີ່ເດືອນ ຜົມກໍອອກອະໄລເงี้ຍ ຕອນເປັນໄວລຸ້ນເນາະ. ແຕ່ຜົມມາຢູ່ກັບນາຍຈ້າງຄົນປັດຈຸບັນ ຜົມບອກໄວ້ເລີຍວ່າຕອນແລກດຸເນາະ ດຸ ແລ້ວກໍຄ່ອນຂ້າງທີ່ຈະ ຜົມຂໍອະນຸຍາດແລ້ວກັນ ໃນຄວາມຮູ້ສຶກຜົມຕອນນັ້ນວ່າມັນ ໂອ້ໂຫ ຈູ້ຈີ້ຈຸກຈິກມາກ ເຮົາທຳອັນນີ້ຍັງໄມ່ເສັດ ໃຊ້ໄປທຳອັນນີ້ແລ້ວ ອັນນີ້ໄມ່ເສັດໄປນີ້ ສຸດທ້າຍປຸບ ເອີຍ ເຮົາທຳໄມ່ຖືກ ໂທດ ອະໄລເงี้ຍ. ຄາວເນີ້ຍ ຄົນຫຼາຍຄັ້ງເຂົ້າ ເຮົາກໍຄິດໃນໃຈ ຄືເຮົາຕ້ອງພັດທະນາຕົວເອງອະ ຕ້ອງຈຳໃຫ້ເລັວ. ທີນີ້ພໍເຮົາທຳໄດ້ແຄ່ນັ້ນແຫຼະ ໄມ່ຕ້ອງບອກເລີຍ ເຮົາທຳທຸກຢ່າງ. ຄືທຸກວັນເນີ້ຍ ພໍຜ່ານໄປໄມ່ເຖິງ 1 ປີອະ ນັ່ງສັ່ງໃນໂຕະທຳງານຂອງເຖົ້າແກ່ຜົມ ນັ່ງສັ່ງເລີຍ ຜົມທຳເອງໝົດເລີຍ ຄາວເນີ້ຍ ອະໄລກໍໄດ້ ເພາະງານນັ້ນຜົມທຳປະຈຳ ຜົມຮູ້ໝົດແລ້ວ ສິ່ງທີ່ເຈົ້ານາຍຜົມຈະສັ່ງ ຫົວໜ້າຜົມຈະສັ່ງເນາະ. ກໍເໝືອນກັນຄັບ ຖ້າເກີດວ່າເຮົາໄມ່ອົດທົນ ໄມ່ຟັງນະ ຕອນນັ້ນເຂົາດຸໆໆ ເຮົາຍ້າຍເລີຍ ເຮົາໄປເລີຍ. ຜົມຈະໄມ່ຢູ່ເຖິງ 8 ປີເຖິງຕົງນີ້ນະ ຜົມຈະໄດ້ແບບ ໄມ່ໄດ້ແບບວ່າ ຜົມໃຊ້ຄຳວ່າງານຜົມສະບາຍ ຜົມໃຊ້ຄຳນີ້ ເພາະຜົມເປັນງານແລ້ວ. ຄົນມາໃໝ່ກໍຍອມຮັບວ່າ ອັນນີ້ໄມ່ໄດ້ສະເພາະຄົນລາວເນາະ ຄົນໄທກໍຫຼາຍຄົນກໍຢູ່ໄມ່ໄດ້ເນາະ ເພາະວ່າຍັງໄມ່ໄດ້ຮຽນຮູ້ຈາກເຖົ້າແກ່ຜົມ. ຕ້ອງສຳຜັດເຂົາຢູ່ເປັນປີກວ່າຄົນຈະເຂົ້າໃຈເຂົາເນາະ. ກໍຢ່າງເงี้ຍ ກໍຖືວ່າອາຈານເຂົາກໍສອນໃນທາງທີ່ດີ ຜົມວ່າສອນໃຫ້ຄົນມີຄວາມອົດທົນ ມີຄວາມຮູ້ ທີ່ສຸດແລ້ວກໍຈະດີກັບແຮງງານເອງ ກັບຄົນລາວເອງເນາະ. ກໍກັບໄປທີ່ລາວ ສົມມຸດວ່າເຮົາເຄີຍຜ່ານງານຈາກປະເທດໄທນະ ເຮົາເປັນງານນີ້ ຜົມເຊື່ອວ່າ ສົມມຸດວ່າຢູ່ນູ່ນມີຫົວໜ້າຮັບເໝົາເປັນຄົນໄທ ເຮົາອາດຈະໄປສະໝັກງານໄດ້ນະ ນະຄັບ. ເພາະລາຍໄດ້ໃນເລື່ອງຂອງງານກໍ່ສ້າງ ຜົມບອກເລີຍວ່າ ໄມ່ຕ່ຳກວ່າ 6 ລ້ານ 6 ລ້ານ 5 ກໍເກືອບໝື່ນອະ 8-9 ພັນເນາະ. ຢ່າງທີ່ນ້ອງຜົມນີ້ 8 ລ້ານນະ ນ້ອງຊາຍຜົມ 8 ລ້ານກີບ ກໍໝື່ນນິດໆນະ. ອີກຄົນໜຶ່ງກໍ 6 ລ້ານກວ່າໆ ກໍເກືອບໝື່ນ. ກໍເປັນງານກໍ່ສ້າງນະຄັບຜົມ ແຕ່ວ່າງານອື່ນກໍໄມ່ຮູ້ ຖ້າງານທີ່ແບບວ່າຄົນມີຄວາມຮູ້ອະໄລເງີ້ຍ ຜົມກໍໄມ່ຮູ້ ຜົມໄມ່ມີຄວາມຮູ້ ໄມ່ໄດ້ຮຽນໜັງສືສູງເນາະ. ແຕ່ວ່າງານກໍ່ສ້າງຍອມຮັບວ່າເປັນງານທີ່ລ້ຽງຊີບໄດ້ ໂດຍສະເພາະຄົນທີ່ເປັນຊ່າງແລ້ວນະ. ຖ້າຄົນເປັນກຳມະກອນກໍຫຼັກ 4 ລ້ານ ຫຼື 5 ລ້ານ ທີ່ໂຮງງານນ້ຳຕານເນາະ ທີ່ຫຼາຍໆຄົນໄປທຳທີ່ໝູ່ບ້ານຜົມ ທີ່ໄປທຳ ແຕ່ລະຄົນກໍແຕ່ 5 ລ້ານກີບຂຶ້ນໄປເຖິງ 6 ລ້ານກີບນະຄັບ ເຂົ້າໃໝ່ອະໄລເງີ້ຍ. ເພາະສະນັ້ນກໍ ຖ້າງານກໍ່ສ້າງ ຜົມວ່າມັນກໍຄືອະນາຄົດຂອງຄົນລາວນະ. ຖ້າເກີດມາປະເທດໄທແລ້ວ ມີເຖົ້າແກ່ທີ່ສອນເຮົາ ເຮົາຕ້ອງຣີບຄວ້າວິຊານັ້ນເອົາໄວ້ນະ ເພື່ອອະນາຄົດ. ເພາະທີ່ລາວກໍຕ້ອງມີງານກໍ່ສ້າງຕະຫຼອດຢູ່ແລ້ວ ມັນໄມ່ເຄີຍຢຸດເນາະ. ຄົນມາທຳງານສ້າງບ້ານກໍຈ້າງນະຄັບ ກໍຈ້າງ. ຢ່າງທີ່ບອກ ຖ້າຄົນລວຍ ຄົນເຂົາມີເງິນ ເຂົາຈະໄມ່ຈ້າງຄົນລາວ ເຂົາຈະເລືອກຈ້າງຄົນໄທ ໄມ່ກໍຄົນຫວຽດນາມນະຄັບ. ຄລິບວິດີໂອນີ້ຜົມກໍຝາກໄວ້ເທົ່ານີ້ ລາທຸກຄົນໄປກ່ອນ. ສະຫວັດດີຄັບຜົມ.